ສະບາຍດີ ສະຫວັດດີຄັບຜົມ. Hello everyone, I'm still here in the Fort Worth, Texas. Actually in Sakino for Laos New Year. Today is the last day after the parade is done. Now the people are just having fun, you know. And I see the flag over there, like American flag and Thailand flag and Laos flag, Lao Royal flag and Cambodia flag. Yeah. But people still hang around here on the last day. Not even Laos people or Thai or Cambodia. All kind of people here, like white, black, Hispanic, Chinese, Vietnamese, whatever, you know, you will see that. Yeah. But this year they come a lot, like over 20,000 people here. Yeah, over 20,000. Last year, like 15,000 people. Okay, but this year more. But like I told you, nowhere else are bigger than this. Nah? For Laos New Year parade. Okay, nowhere else is bigger than this. Yeah. I can tell you that. Yeah. Because I travel too many city already, too many province, too many state. Okay. Yeah, too many state. Okay. My camera turn off too many time, you know, because the waters. But I still make the clip. Okay. Yeah. ກໍຜົມກໍຍັງຢູ່ທີ່ຊາກິໂນນະ ຢ່າ ກໍເມືອງຟອດເວີດແລ້ວລະ ພໍປີໃໝ່ລາວນະ ເປັນວັນສຸດທ້າຍນະ ກໍຄົນເຍອະ ປີນີ້ຄົນເຍອະ ຄົນເກີນ 20,000 ຄົນນະ 20,000 ກວ່າຄົນນະ ມາທີ່ຮ່ວມນະ ປີກາຍນີ້ພຽງ 15,000 ຄົນນະ ກໍທີ່ເຫັນນະ ກໍໄມ່ໃຊ່ແຄ່ຄົນລາວ ຄົນໄທ ຄົນຂະເໝນທີ່ມາຮ່ວມນະ ກໍມີຄົນຕ່າງຊາດນະ Hispanic ຄົນລາວ ຄົນຂາວ ຄົນດຳອະໄລນະ ເຍອະ Vietnamese or Chinese ເນາະ ເພາະແຕ່ລະຄົມແຕ່ລະບ້ານເຂົາຈະສະຫຼອງກັນ ເພາະວ່າທີ່ນີ້ເປັນບ້ານຂອງຄົນລາວສ່ວນມາກນະ ສ່ວນມາກແລ້ວ ຈະໄມ່ມີທີ່ໄຫນຍິ່ງໃຫຍ່ກວ່າທີ່ນີ້ອີກແລ້ວນະ ເພາະວ່າຄົນມາແຕ່ຕ່າງລັດຕ່າງເມືອງນະ ຄືຄົນລາວກໍເດີນທາງມາຈາກຫຼາຍໆລັດນະ ທີ່ມາຮ່ວມປີໃໝ່ທີ່ນີ້ນະ ກໍເປັນປີໃໝ່ທີ່ຍິ່ງໃຫຍ່ ຜົມກາຣັນຕີໄດ້ເລີຍນະ ຜົມກາຣັນຕີໄດ້ເລີຍວ່າທີ່ໄຫນໄມ່ໃຫຍ່ ໄມ່ຍິ່ງໃຫຍ່ເທົ່າທີ່ນີ້ນະ ຄົນລາວຈະໃຊ້ເງິນເຍອະມາກ ສຳລັບມາຮ່ວມງານທີ່ຊາກິໂນນະນະ ຄ່າປີ້ຍົນອາລິສກໍ 200-300 ກວ່າໂດລາແລ້ວເນາະ ທີ່ມາຮ່ວມນະ ກໍຄ່າໂຮເທວ ແລະຄ່າອະໄລ ໂຮເທວ ຄ່າເຊົ່າລົດອະໄລນະນະ ແລະຄົນທີ່ຢູ່ທີ່ນີ້ຕ້ອງຮັບຮອງຄົນທີ່ເດີນທາງມາຈາກຕ່າງລັດຕ່າງເມືອງ ສຳລັບຄົນລາວເຮົານະ ປະມານນີ້. ຜົມຈະເດີນໄປຫາວັດແລ້ວນະ. The most here is Lao people house, okay? The Lao people house. Lao people house, yeah. ທ່ານຈະເຫັນເນາະ ລົດ security ລົດຕຳຫຼວດນະ ເຂົາເຈົ້າຊິເລາະຢູ່ເລີຍເນາະ ເລາະຢູ່ເລີຍ ເພາະວ່າຕະຫຼອດທັງຄືນເນາະ ຈົນຮອດແຈ້ງ. Yeah, I will talk about the security here of police. Yeah, they will taking care of until this event over ນະ. They will stand by until 24 hours, until tomorrow morning. Okay? Yeah. ເນາະ ກໍຄືຂ້າພະເຈົ້າລະ ຂ້າພະເຈົ້າກໍຍັງຢູ່ນີ້ລະ ໃນເມືອງຟອດເວີດເນາະ ກໍຢູ່ຊາກິໂນ ຢູ່ວັດລາວເທບນິມິດ ຫຼືວ່າວັດລາວຊາກິໂນເນາະ ກໍເປັນມື້ສຸດທ້າຍຂອງປີໃໝ່ລາວເນາະ ທີ່ຢູ່ນີ້ ກໍການແຫ່ນາງສັງຂານນີ້ກໍແມ່ນສິ້ນສຸດແລ້ວເນາະ ກໍໄດ້ສິ້ນສຸດແລ້ວ. ແລ້ວຂ້າພະເຈົ້າກໍຍັງສືບຕໍ່ເຮັດຄລິບ ເພາະຂ້າພະເຈົ້າກໍເຮັດຄລິບມາຫຼາຍເທື່ອແລ້ວ ຖືກນ້ຳແລ້ວກໍມອດໄປ ຂໍໂທດພີ່ນ້ອງເດີ. ຫຼັງຈາກຊິອອກເປັນ short clip ເນາະ ເປັນ short clip ປະມານນີ້ ເພາະວ່າເວລາຂ້າພະເຈົ້າຖ່າຍໄປແລ້ວ ເຂົາເຈົ້າຫົດນ້ຳໃສ່ ແລ້ວກໍຄາເມຣາ ຫຼືວ່າກ້ອງຂ້າພະເຈົ້າດັບໄປ ແຕ່ວ່າກ້ອງນີ້ກໍດີຫຼາຍເຕີບແລ້ວ ຕ້ອງຕໍ່ສູ້ໃຫ້ຂ້າພະເຈົ້າ ຂ້າພະເຈົ້າພະຍາຍາມຊິອັດຄລິບໃຫ້ພີ່ນ້ອງເຮົາເບິ່ງເນາະ ປະມານນີ້. ແຕ່ລາງບ່ອນເນາະ ລາງບ່ອນກະຍັງມ່ວນຊື່ນກັນ. ທີນີ້ຂ້າພະເຈົ້າຈະນຳທາງ ທ່ານເຂົ້າໄປໃນວັດເນາະ ໄປໃນວັດບັດນີ້ເນາະ. ແຕ່ວ່າແຕ່ລະເຮືອນເຂົາເຈົ້າກໍຊິສະຫຼອງກັນນະພີ່ນ້ອງເດີ ເປັນອັນທີສອງ. ສ່ວນຫຼາຍຄົນລາວຢູ່ໃນເມືອງນີ້ເນາະ ເຂົາເຈົ້າຊິບໍ່ເຂົ້າໄປວັດ ເພາະວ່າເຂົາເຈົ້າກໍຜ່ານມາຫຼາຍປີແລ້ວ. ຄົນສ່ວນຫຼາຍກໍມາຈາກຕ່າງລັດ ຄົນລາວນີ້ມາຈາກ ບໍ່ແມ່ນຕ່າງລັດ ຕ່າງປະເທດ ມາແຕ່ປະເທດຄານາດາ ປະເທດອົດສະຕຣາລີ ປະເທດຝຣັ່ງກໍມາ. ຂ້າພະເຈົ້າກໍໄດ້ເຫັນແລ້ວ ເພາະວ່າເຂົາເຈົ້າກໍມາທັກທາຍຂ້າພະເຈົ້າເນາະ. ບາງຄົນກໍ FC ທີ່ຢູ່ຕ່າງລັດຕ່າງປະເທດ ກໍມາທັກທາຍຂ້າພະເຈົ້າແລ້ວ. ບາງຄົນກໍວ່າ ໂອ້ຍ ໄດ້ເງິນຫຼາຍເນາະ ເພິ່ນວ່າ. ອັນນີ້ຂ້າພະເຈົ້າຂໍບອກເລີຍວ່າເນາະ ກໍບໍ່ໄດ້ກຸ້ມຄ່າຫຍັງດອກ ໄດ້ເງິນຢູ່ ແຕ່ວ່າຖືວ່າບໍ່ໄດ້ຊະເນາະ ຖືວ່າບໍ່ໄດ້ຊະ. This a Hispanic group, right? How you say in English, in Hispanic, Lao New Year? Can you say that? Feliz Año Nuevo! Come on, together, come on. Two, three. Feliz Año Nuevo! Wow. Gracias. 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 I got a wine. Yeah, yeah. Okay, yeah, yeah, yeah. Right here. Okay, gracias. Yeah, Happy New Year. ກໍທັກທາຍຄົນ Hispanic ເນາະ. ຂ້າພະເຈົ້າເປັນຄົນທີ່ວ່າກັນເອງ ແລະ ຂ້າພະເຈົ້າກໍເດີນທາງຜູ້ດຽວອີກ ກໍບໍ່ເຄີຍທີ່ວ່າ ບໍ່ໄດ້ປະໝາດດອກວ່າຢ້ານກົວຜູ້ໃດມີຫຍັງຫັ້ນນະ ແຕ່ວ່າຂ້າພະເຈົ້າຮັກສາຄວາມເວົ້າເນາະ ຮັກສາຄວາມເວົ້າເຮົາ ໄປໃສເຮົາ ຄັນວ່າຄວາມເວົ້າເຮົາດີເນາະ ກໍບໍ່ຕາຍ. You guys having fun? We are. It's the best time. Look at that. Happy New Year. You guys having fun, right? Can I take your pictures? Yeah. Maybe someday I put on the Facebook. Okay. Okay. Can you say that? Happy Lao New Year one time. Yeah. Happy Lao New Year! Wow. I see you next year. Okay. ການທັກທາຍບໍ່ມີບັນຫາຫຍັງພີ່ນ້ອງເດີ ບໍ່ມີບັນຫາຫຍັງ. ຂ້າພະເຈົ້າທັກທາຍຄົນ Hispanic ແລ້ວ ຂ້າພະເຈົ້າກໍທັກທາຍຄົນຂາວແລ້ວເນາະ. ກໍ officer ເຂົາເຈົ້າກໍບໍ່ມີຫຍັງເນາະ ເຂົາເຈົ້າຮັກສາໃຫ້ເຮົາ ເພາະວ່າຕຳຫຼວດນີ້ຊິຍາມຕະຫຼອດຄືນ ຈົນຮອດມື້ອື່ນເຊົ້າ ເພາະວ່າບັນຫາຕ່າງໆຊິບໍ່ມີແລ້ວເນາະ ບໍ່ຄືແຕ່ກ່ອນເນາະ. ແຕ່ກີ້ຊິມີບັນຫາກັນ ເວລາມີບຸນປີໃໝ່ລາວ ຄົນຊິຕີກັນເນາະ ຄົນຊິຕີກັນ ແລ້ວຄົນຊິ ໝາຍຄວາມວ່າກິນເຫຼົ້າເມົາຢາ ແລ້ວກໍ This guy, look at that. Why you do like that? Why you do like that? You're Hispanic, right? Yeah, I'm Hispanic. Say in Happy Lao New Year. Oh, My friend, no, in Happy Lao New Year. In Hispanic. What's up, primo? Okay. ນະ ກໍທັກທາຍໄປນີ້ officer ເຂົາເຈົ້າກໍຍາມຮັກສາການໄດ້ດີ ກໍເປັນຕົວຢ່າງໃຫ້ພີ່ນ້ອງເຮົາເບິ່ງລະເນາະ ເພາະວ່າຕຳຫຼວດເຂົາເຈົ້າຊິຮັກສາການຢູ່ໃນນີ້ຕະຫຼອດ 24 ຊົ່ວໂມງເນາະ. ກໍຂໍຂອບໃຈເຂົາເຈົ້າເນາະ ຂອບໃຈເຂົາວ່າເຂົາເຈົ້າກໍເບິ່ງສັງຄົມຄົນລາວດີ ເພາະວ່າສັງຄົມຄົນລາວນີ້ກໍແມ່ນວ່າອອກໜ້າອອກຕາໃນປະເທດນີ້ເນາະ ອອກໜ້າອອກຕາໃນປະເທດນີ້ເນາະ. Yeah. Yeah. Yeah, like you know, the officer of police department will take care of this event until over. Yeah, they're doing good job. No, too many years they got no problem about this, right? Yeah, because they will stand by until tomorrow morning. Yeah, of course, the temple have to pay them some money, yeah, to taking care of this event ເນາະ. ກະປະມານນີ້ຂະນ້ອຍເນາະ ກະຕຳຫຼວດເຂົາເຈົ້າຮັກສາການດີ ຂ້າພະເຈົ້າກໍເຊື່ອຢູ່ ເພາະວ່າ ຄືເວົ້າອີກເທື່ອໜຶ່ງລະ ສະໄໝຕະກີ້ນີ້ ບຸນປີໃໝ່ລາວຢູ່ເມືອງນີ້ແມ່ນຕີກັນຂ້າກັນລະ ແຕ່ວ່າດຽວນີ້ຈົນເອົາຄຸກມາໃສ່ກັບວັດພຸ້ນລະເນາະ. ແຕ່ວ່າດຽວນີ້ກະແມ່ນວ່າ ກະບໍ່ມີຫຍັງແລ້ວ ໃຜກໍບໍ່ກ້າເຮັດດອກ ຄັນເຮັດກໍແມ່ນວ່າຕາທຣຳກໍສົ່ງມາບ້ານແລ້ວລະເນາະ ຄັນເວົ້າໄປແລ້ວເນາະ. ແຕ່ວ່າຄົນກໍຍັງ hang around ຢູ່ເນາະ ແຕ່ວ່າຊິຮອດຈັກໂມງກໍຖ້າເບິ່ງກັນເນາະ ປະມານນີ້ນະ. ທີ່ຄຸນຮູ້ ຜົມພູດພາສາລາວກໍຈະເຂົ້າໃຈນະ ກໍຈະເຂົ້າໃຈ ເພາະຕຳຫຼວດເຮົານີ້ກໍຈະຮັກສາການດີນະ ຈົນກະທັ່ງວັນພຸ່ງນີ້ນະ ເຂົາຈະ stand by ໄດ້ 24 ຊົ່ວໂມງເລີຍນະ 3 ວັນນະ 3 ວັນ. ແຕ່ທາງວັດລາວກໍຕ້ອງໄດ້ຈ່າຍເຂົານະ ຕ້ອງໄດ້ຈ່າຍເຂົາ ປະມານນີ້. ຜົມຈະນຳທ່ານເຂົ້າໄປທີ່ວັດນະ. ກໍເປັນວັດບໍ່ໃຫຍ່ດອກພີ່ນ້ອງ ກໍຄືເວົ້າມາຫຼາຍຄລິບແລ້ວລະ ກໍເປັນວັດບໍ່ໃຫຍ່ ກໍແຕ່ວ່າເປັນວັດທີ່ມີຊື່ສຽງ ເຂົາເຈົ້າມີຊື່ສຽງຍ້ອນຫຍັງເນາະ ເພາະວ່າເຂົາເຈົ້າກໍບາງຄົນກໍມາຫາຂ້າພະເຈົ້າເມື່ອຄືນນີ້ ວ່າເຂົາເຈົ້າມາຂາຍເຄື່ອງແຕ່ສະໄໝວັດມີໂມບິນໂຮມ ມີເຮືອນຫຼັງນ້ອຍໆເນາະ ຈົນກະທັ່ງຊຸມື້ນີ້ເຂົາເຈົ້າຍັງຂາຍຢູ່ເນາະ ກໍປະມານນີ້ ເຂົາເຈົ້າຍັງຂາຍຢູ່ ກໍມີຄົນເມົາ. It's okay, it's okay. ຮະ The police take care of them. Yeah. ກໍມີຄົນເມົາ ກໍກິນເກີນເຫດເນາະ ກໍຕຳຫຼວດກໍເທກແຄ ບໍ່ເປັນຫຍັງ Yeah ບໍ່ເປັນຫຍັງ. ອັນນີ້ຕົວຢ່າງເນາະ ເພາະວ່າທ່ານຊິຫຍັງກໍຢ່າຢູ່ໃນປະເທດນີ້ ຕຳຫຼວດເຂົາເຈົ້າຈະຮັກສາເນາະ ຮັກສາ. ບາງເທື່ອບາງຄົນກິນເຫຼົ້າເມົາຫຼາຍນະ over drink. You have to take care of yourself because somebody exciting because they never been here. That's why, okay? But the policeman take care of this trouble. Alright, officer? You no problem, right? No problem. Yeah, no problem. Yeah. ນີ້ລະ ຂ້າພະເຈົ້າກໍຄົນກົງໄປກົງມາເນາະ ບອກໃຫ້ພີ່ນ້ອງຮູ້ໂລດ. ແລ້ວຂ້າພະເຈົ້າກໍບໍ່ໄດ້ສະແດງ ເພາະວ່າຂ້າພະເຈົ້າກໍເຮັດເພື່ອຄົນລາວເຮົາເນາະ. ທຸກສິ່ງທຸກຢ່າງມັນຂຶ້ນນຳຄວາມເວົ້ານະ. Hello, Happy New Year. ກໍປະມານນີ້ເນາະພີ່ນ້ອງເນາະ. ບາງຄົນກໍທັກທາຍຂ້າພະເຈົ້າ ໂອ້ຍ Hello, Mister Duck, something like that, you know? Yeah. Mister Duck, how are you doing? Yeah, it's foreigner greeting me. ໜຸ່ມເມຍເຜີເນາະ ອັນນີ້ກໍໜຸ່ມເມຍເຜີ. Yeah. ລົດຄັນນີ້ງາມຫຼາຍພີ່ນ້ອງ. Yeah. ແຕ່ສະໄໝເສິກສົງຄາມເນາະ ງາມຫຼາຍ. ສະບາຍດີ. ກະຄົນລາວກະກຣີດຕິ້ງໄປຊະລະເນາະ ກຣີດຕິ້ງຂ້າພະເຈົ້າ. ກະຍັງບໍ່ແລ້ວເດີພີ່ນ້ອງເດີ ບຸນນີ້ຍັງຊິໄປ ຍັງຊິຫຼິ້ນຕໍ່ຢູ່ ເພາະຫຼຽວເຂົ້າໄປວັດນີ້ເຕັມໝົດແລ້ວເນາະ ເຕັມໝົດແລ້ວເນາະ. ອັນນີ້ຢູ່ບໍລິເວນຂ້າງນອກ It's outside the temple. People still hang around even the last day, okay? Now we go in temple ນະ ເຂົ້າໄປທາງໃນວັດກັນພີ່ນ້ອງເນາະ. ເຂົ້າໄປທາງໃນວັດກັນ ຜົມຈະເຂົ້າໄປທາງໃນວັດນະ ທີ່ວັດຄົນກໍຍັງເຍອະນະ ຄົນຍັງເຍອະນະ. Wow, look at that. Over 20,000 people here today. 20,000 ກວ່າຄົນນະ ວັນນີ້ ຕາມ Google ບອກນະ. Yeah, look at that. Wow. Nowhere bigger than this, right? ກໍມີອາຫານພີ່ນ້ອງເນາະ ມີອາຫານເນາະ ທາງເກນເນາະ. Barbecue, come on. 3 for 10, right? Yeah. Yeah. Come on, the last 3 for 10, last day. Last day, 3 for 10. 3 for 10. ຂ້າພະເຈົ້າຊິບໍ່ມີບົດຍ່າງເລີຍພີ່ນ້ອງເນາະ ເບິ່ງເອົາ. Everybody's coming in here now. ຂ້າພະເຈົ້າຊິເລີ່ມຕົ້ນຈາກໃສດີເນາະ. ເຂົ້າໄປທາງນີ້ພີ່ນ້ອງ ເຂົ້າໄປທາງນີ້ເນາະ ມີລົດຈັກຄົນຈ້ະເນາະ. I know this celebration not until what? Midnight? ການສະຫຼອງນີ້ ຂ້າພະເຈົ້າການຕີເລີຍ ກາງຄືນພຸ້ນລະ 12 ໂມງພຸ້ນລະນີ້. ບໍ່ມີໝົດຍ່າງເລີຍມື້ນີ້ນະ. Hello guys, Happy New Year. Look at that. ຄົນນີ້ບໍ່ມີຍ່າງເລີຍພີ່ນ້ອງ. Easy, easy. ພີ່ນ້ອງເນາະ. Where the people coming from? All around this country. Yeah. The most Lao people from another state, even another country like Canada, like French, like Australia. Yeah. The Lao people here today. Yeah. Yeah, ກໍລຽບໄປລະ ທ່ານລຽບໄປລະ. Yeah, ຄົນນີ້ກໍຫຼາຍ ຫຼາຍຊົນຊາດທີ່ມາຮ່ວມເນາະ. ຄຸນຈະເຫັນນະ ຄົນຫຼາຍຊົນຊາດ ໄມ່ແຄ່ຄົນລາວໄທເຮົານະ ນະ ເພາະວ່າເປັນລາວ ເປັນປີໃໝ່ລາວ ປີໃໝ່ໄທ ປີໃໝ່ຂະເໝນ ຂະແມນະ. ແຕ່ຄົນທີ່ມາຮ່ວມກໍມີຄົນຂາວ ຄົນດຳ ຄົນຮິສແປນິດ ອະໄລນະ ນະ ກໍເຍອະ ເຍອະມາກ ເຍອະມາກ 20,000 ກວ່າຄົນນະ ເກີນກວ່າ 20,000 ກວ່າຄົນນະ. ແຕ່ວ່າມື້ນີ້ເຂົາເຈົ້າບໍ່ໄດ້ເກັບເງິນເດີ. ແຕ່ວ່າຜູ້ໃດບໍ່ມີບ່ອນຈອດລົດກໍໄດ້ໄປເສຍເນາະ ແລ້ວແຕ່ທ່ານຊິຈອດໃສ. ລາງບ່ອນເຂົາເຈົ້າກໍເກັບ 10 ດອນ ລາງບ່ອນເຂົາເຈົ້າກໍເກັບ 15 ດອນ. ອັນນີ້ຂ້າພະເຈົ້າໄວ້ເພື່ອຫຍັງ ເວົ້າເພື່ອສ່ວນລວມ ຢາກໃຫ້ແຕ່ລະວັດແຕ່ລະເມືອງປຽບທຽບເອົາເນາະ. ເປັນຫຍັງບຸນປີໃໝ່ຢູ່ສັກກິນໍຄືດັງແທ້ ຄົນຈັ່ງວ່າມາແຕ່ເມືອງອື່ນ ລັດອື່ນເນາະ ມາຮ່ວມນີ້ເນາະ. ກໍປຽບທຽບເອົາເນາະ. ອັນນີ້ຂ້າພະເຈົ້າກໍເປັນຄົນລາວຜູ້ໜຶ່ງ ກໍບໍ່ໄດ້ເວົ້າເພື່ອທັບຖົມເນາະ ເວົ້າເພື່ອກໍ່ ເວົ້າປຽບທຽບເນາະ. ບໍ່ໄດ້ງາມກໍເອົາໄປໃຊ້ເດີພີ່ນ້ອງເດີ. ງາມໄປໃຊ້ ເພາະວ່າຂ້າພະເຈົ້າກໍ 68 ປີແລ້ວເນາະ 68 ປີແລ້ວ. ຂ້າພະເຈົ້າກໍທຳໄປເພື່ອສັງຄົມຄົນລາວນີ້ລະ ບໍ່ໄດ້ວ່າອາໄສເງິນຈາກຢູທູບດອກເນາະ. ບໍລິສັດຢູທູບມັນຈ່າຍຂ້າພະເຈົ້າບໍ່ພຽງພໍກັບການເນາະ ກັບການຂ້າພະເຈົ້າຊິທ່ອງທ່ຽວ ທ່ອງທ່ຽວຫຼິ້ນບຸນໃໝ່ເນາະ. ບໍລິສັດຢູທູບເບີຈ່າຍຂ້າພະເຈົ້າບໍ່ແພງ ບໍ່ພໍເນາະ ບໍ່ພໍ. I'm saying is, can travel to everywhere. I make a YouTube clip. The YouTube pay me. You don't even half of my money spent, okay? Yeah. Like over here, I spend like the gasoline, my hotel, everything, everything, yeah. Yeah. They pay me only not even cover my money to travel to make the clip, right? Yeah. When I'm not complain, okay? But just tell the truth. ງາມຫຼາຍ ຂໍເອົານ້ຳອົບນ້ຳຮ້ອນນຳເພິ່ນ ແລ້ວກໍໄປຮົດໄປສົງວ່າ ໂອ້ຍ ປີໃໝ່ເນາະ ງາມຫຼາຍ ປີໃໝ່ ປີແປະ ປີໃໝ່ ເປັນສ່ວນໜຶ່ງຂອງ ເສຍຈາກໄປແລ້ວນັ້ນ ສະນັ້ນມື້ນີ້ຖືວ່າ ຄົນລາວຢູ່ຟອດເວີດເນາະ ທີ່ວ່າການນຸ່ງຖືແບບລາວໆເຮົາ ແນ່ນອນເນາະ ມີທຸກຢ່າງ ມີທຸກຢ່າງເນາະ ທີ່ຕົນຍາດໂຍມໄດ້ມາເບິ່ງມາຊົມ. ເອົາ ເຊີນ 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 ອອກຕົນຍາດໂຍມ ຜູ້ໃດມີຈິດໃຈໃສສັດທາ ຢາກຈະມາຜູກຄໍຕໍ່ແຂນ ຢາກມາຜູກຄໍຕໍ່ແຂນ ຮັບໂຊກຮັບໄຊນຳພໍ່ແມ່ຄູບາອາຈານ ເຊີນເດີ ເຊີນທາງພີ້ເນາະ ພໍ່ແມ່ຄູບາອາຈານ. It's a blessing place, yeah. Like you know, yeah. ເນາະ ກໍບ່ອນສ່ຽງຊີ ບ່ອນສົງພະເນາະ. ຟັງເສຍຫຼາຍຄລິບແລ້ວ ລະຄົນນີ້ກໍຊິມາແຕ່ຫຼາຍລັດຫຼາຍເມືອງ. ເອົາ ປະກາດເດີ ປະກາດ ບໍ່ແມ່ນແຕ່ຄົນລາວ ເນາະ ປະກາດ ທີ່ມາຜູກແຂນ ບໍ່ເຄີຍປະກາດແບບນີ້ມາຈັກເທື່ອ ມາສ່ຽງຊີເນາະ ກໍແມ່ນວ່າ ເອົາ ປະກາດປະຊາສຳພັນເຖິງຕົນຍາດໂຍມມາທຸກທ່ານທຸກຄົນເນາະ ຜູ້ໃດເນາະ respect ເຂົາເຈົ້ານັບຖືປະເພນີລາວເນາະ ປະມານນີ້. ຊື່ວ່າແອເລນ ມາເຊັ່ນ ຊື່ວ່າແອເລນ ໂຊຊຽວນີ້ກໍດີບ່ອນໜຶ່ງເດີພີ່ນ້ອງເດີ. ໂຊຊຽວນີ້ກໍດີບ່ອນໜຶ່ງ ດີບ່ອນໃດ ເພາະວ່າຄືຂ້າພະເຈົ້າເຮັດຄລິບນີ້ລະ ກໍດຶງຄົນເຂົ້າມາເນາະ. ຖ້າຜູ້ໃດເຫັນຄລິບຂ້າພະເຈົ້າແລ້ວກໍ exciting ກໍຫຼາຍໆ FC ເຂົ້າມາທັກທາຍຂ້າພະເຈົ້າ. ຕົວນີ້ຂ້າພະເຈົ້າບໍ່ຮູ້ວ່າເພິ່ນເປັນຫຍັງເນາະ. Hi bro, hi brother. Oh, hi brother. He's like a Hispanic, I know. The biggest trend. ນີ້ກໍເປັນແບຣນ ສະບາຍດີເນາະ ເປັນແບຣນຂອງເສື້ອກັບຂອງໝວກເນາະ ເຂົາເຈົ້າມີ 11 ແບຣນເນາະ ຢ່າ ແຕ່ວ່າເປັນແບຣນຂອງຄົນລາວເນາະ ທີ່ສ້າງຂຶ້ນມາເນາະ. Buy a hat, get a shirt. Yeah, buy a hat, get a shirt. Yeah. $35. $35 for the hat. Man, I probably want more than something. Hey, man, do it for the community, y'all. Yeah. ກໍໝວກນີ້ເປັນໝວກທີ່ວ່າສະບາຍດີ ທ່ານສາມາດຈ່າຍແບບທາງເງິນທະນາຄານກໍໄດ້ ເພາະວ່າເນາະ ເພາະວ່າສະບາຍນີ້ເປັນຄຳທັກທາຍຂອງຄົນລາວເຮົາເນາະ ກໍສະບາຍດີ ກໍຄວາມຄົນລາວເຮົາ. ດຽວນີ້ຢູ່ອາເມລິກາເຂົາເຈົ້າກໍມີແບຣນແລ້ວ ກໍແບຣນ ຂໍໂທດ ກໍເປັນແບຣນສະບາຍດີຂອງຄົນລາວເຮົາ. ສະບາຍດີ ບໍ່ແມ່ນຊາດໃດເວົ້າ ມີແຕ່ຄົນລາວວ່າສະບາຍດີ ໄທກໍສະຫວັດດີເນາະ ປະມານນີ້. ແຕ່ວ່າກໍມີຄົນຕ່າງປະເທດທີ່ວ່າເຂົາເຈົ້າມາເຮັດແບຣນນີ້ ກໍເຂົາເຈົ້າເຮັດເພື່ອຄອມມູນິຕີ ເຂົາເຈົ້າບໍ່ໄດ້ຫາລາຍໄດ້ເດີ ປະມານນີ້. ຄົນລາວຍັງ hang around ຢູ່ ຄົນລາວຍັງ hang around ຢູ່. ກໍບໍ່ແມ່ນວ່າແຕ່ຄົນລາວ ກໍເດັກນ້ອຍຄົນຕ່າງປະເທດກໍຍັງຫຼິ້ນບຸນປີໃໝ່ເນາະ ຫຼິ້ນແປ້ງຫຼິ້ນເປີ້ງກັນຢູ່ເນາະ ກໍປະມານນີ້. Wow, look at that. ຂ້າພະເຈົ້າກໍຊິສູ້ໄປຕະຫຼອດ ສູ້ໄປຕະຫຼອດເນາະ. ເບິ່ງເດີພີ່ນ້ອງເນາະ ຄົນນີ້ຫຼາຍໆ ຫຼາຍກວ່າເມື່ອຄືນນີ້ ເພາະວ່າເມື່ອຄືນນີ້ຂ້າພະເຈົ້າກໍຫຼຽວເຫັນຢູ່ ແຕ່ບໍ່ໄດ້ຖ່າຍຄລິບ ແຕ່ມື້ນີ້ຂ້າພະເຈົ້າຊິຖ່າຍຄລິບຕະຫຼອດຮອດມືດຈົນງານເລີກເນາະ. Don't do that, don't do that, don't do that. Look at me right now. Look at me, yeah. Look at me, people. Yeah. The most people give me the powder. Yeah. Ooh, genius idea, genius idea. ຖ່າຍຮູບກັບເພິ່ນນີ້ ເດດີມາຖ່າຍຮູບ ມິສເຕີດັກ ມາຖ່າຍຮູບກັບມິສເຕີດັກກ່ອນ. ເຈົ້າກໍເອົາຢູທູບເຈົ້າລົງກະຕິ ຖ່າຍຮູບຂ້ອຍນີ້. ຂອບຄຸນເຮົາ ໂອເຄ ຂອບໃຈ ຂອບ ນັງນົນ ນັງນົນ ຄົນສະຕັນເດີ ເອົາ ວ້າວ ໂອເຄ. ຖ່າຍຮູບສະຕັນເດີ ແຕ່ວ່າມາບຸນປີໃໝ່ລາວຢູ່ ຢ່າ ແມ່ນ ມ່ວນຫຼາຍ ບໍ່ໄດ້ບໍ່ໃຫຍ່ເທົ່າບັດນີ້ ຢ່າ ບໍ່ໄດ້ບໍ່ໃຫຍ່ນີ້ເນາະ. You smiling? Look like you having fun, right? Yes. Yes. Go ahead, go ahead. No problem with that. Go, go. Yeah. Say it loud. ສະບາຍດີປີໃໝ່. Can you say that? Say what? Okay, I'll teach you something. ສະບາຍດີປີໃໝ່. That mean Happy Lao New Year. Okay, but you can say together, right? One, one. Come on, come on. ສະບາຍດີ. Come on. One together. One, two, three. Yeah, you got it. You got it. Yeah. See you next year, right? See you next year. Happy New Year. Okay. ດູພີ່ນ້ອງເດັກນ້ອຍຄົນຕ່າງຊາດເນາະ ກະ Hispanic ແດ່ ຄົນຂາວ ຄົນດຳແດ່ ເຂົາເຈົ້າກໍຫຼິ້ນບຸນປີໃໝ່ຢ່າງມ່ວນຊື່ນເນາະ ກໍປະມານນີ້. Yeah. Look at the people here. What, they line up for what? See the line up for the food. I know what's that. Let's see. What you selling, Tong? What you selling? Okay. You line up for the ກິນກ້ວຍ. Yeah. The fried banana, right? You love it? Yeah, wow. ເຂົາເຈົ້າມັກກິນກ້ວຍພີ່ນ້ອງເນາະ. ຫຼາຍໆຊາດເຂົາເຈົ້າມາ ຂາຍຈີນກ້ວຍເນາະ they fry banana. ວ້າວ ກໍເປັນບັກກ້ວຍ ບັກກ້ວຍທີ່ວ່າ ບັກກ້ວຍນ້ຳເນາະ ຂອງຄົນລາວເຮົາ. ວ້າວ ເບິ່ງຄົນ line up ພີ່ນ້ອງເດີ ເຂົາເຈົ້າ line up ເພື່ອກິນກ້ວຍ. ວ້າວ ນີ້ເນາະ ຄົນເຂົາລຽນຄິວຈາກຊື່ອະໄລ ຈີນກ້ວຍນະ ຈີນກ້ວຍ. ຢ່າ ຄົນ line up ແລ້ວນະ ເປັນອາຫານທີ່ຂອງຄົນລາວທີ່ທຳມານານແລ້ວນະ. ວ້າວ See the line up for that. You on the line? Yeah. Oh, also. Okay. Up. ຄົນເຮົາບໍ່ຂີ້ຄຸຍ ຄົນເຮົາຮູ້ຈັກຖາມ ຄົນຮູ້ຈັກເວົ້າ ມັນກໍບໍ່ມີບັນຫາເນາະ. ຄົນທຸກຊາດຮັກແພງກັນໄດ້ ຂໍຢ່າເປັນຄົນຂີ້ຄຸຍເນາະ. ຄົນທຸກຊາດຮັກແພງກັນໄດ້ ບໍ່ວ່າຈະຊາດລາວ ທຸກຊາດ. ຖ້າວ່າເຮົາເປັນຄົນທີ່ວ່າ greeting ທັກທາຍຄົນເນາະ ບໍ່ບັນຫາຫຍັງເນາະ. ວ້າວ ອັນນີ້ຄື line up ເຂົາເຈົ້າ line up ເພື່ອນ້ຳອ້ອຍເນາະ. Wow, look at people. You line up for the sugar cane, huh? Wow. You love sugar cane? You love it? The sugar cane? Yeah, wow. ເຂົາເຈົ້າ line up ເພື່ອ excuse me ເພື່ອນ້ຳອ້ອຍ. Yeah. This are famous in the Laos community right now. Sugar cane, right? You love it? Yeah. Oh, okay. ແລ້ວໄປທົ່ວເລີຍ ບັນຍາກາດ ເຂົາເຈົ້າລຽນຄິວຊື້ນ້ຳອ້ອຍເນາະ. Yeah, they line up to buy the sugar cane. Yeah, it's famous in this country right now. Yeah. Yeah, once a year you can bring the sugar cane. Yeah, because we sell it on Laos even every year. Yeah. ນ້ຳອ້ອຍ ພີ່ນ້ອງ ນ້ຳອ້ອຍກໍຂາຍດີໃນປະເທດສະຫະລັດອາເມລິກາເນາະ ກໍ 10 ໂດລາຕໍ່ປ໋ອງເນາະ ຕໍ່ແກ້ວວ່າຊັ້ນໄປເນາະ. ຕໍ່ແກ້ວປະມານນີ້. ມັນບໍ່ເລີກງ່າຍລະພີ່ນ້ອງ. ຖືກ້ອງບໍ່ຖ່າຍກ້ອງ ໂອ້ຍ ມັນ ຂໍສຽງເຊຍໜ້ອຍແດ່. ອາກາດດີ ກໍບໍ່ຮ້ອນ ເພາະວ່າອາກາດບໍ່ແດດເນາະ. ພີ່ນ້ອງຢູ່ທາງໄກເນາະ ທີ່ມາຮ່ວມປີໃໝ່ທາງບ້ານສັກກີດອງເນາະ ທຸກປີເນາະ ກະວ່າເນາະ. ເປັນຈັ່ງໃດກໍຢ່າລືມເດີ ຄວາມຮັກຄວາມແພງກັນກະເນາະ. ແຕ່ວ່າຊິສ້າງກັນກໍໃຊ້ເກົ່າປີເກົ່າ ເພິ່ນກໍວ່າປີໃໝ່ເຮົາຕ້ອງຮັກແພງກັນ. ເຢ້ ທາງຄະນະສັກກີດອງກໍບໍ່ມີຫຍັງມອບໃຫ້ພີ່ນ້ອງມາແຕ່ທາງໄກເນາະ ເອົາເປັນສຽງລຳສຽງຮ້ອງເນາະ ກະເນາະ ມາຈາກລັດສາລະວັນທາງໃຕ້ພຸ້ນແຫຼະ ກະເນາະ ໃຜຢູ່ທາງໃຕ້ແດ່. ກໍຂໍເຊີນລູກເນາະ. ເອົາ ລົງກໍລົງໄປກ່ອນນະພີ່ນ້ອງເນາະ. ພີ່ນ້ອງລົງກໍລົງຫາເລີຍເດີ ຂໍສັກກີດອງຂຶ້ນມາໃຫ້ແດ່. ເພາະວ່າເຈົ້າຊິມີຄະນະດົນຕີຫຼາຍໆ ຫຼາຍໆ ເນາະ ເຂົາຈະປ່ຽນຂຶ້ນ. But they got so many band here, they get a chance to get on the stage. ເຂົາຈະມີຫຼາຍໆຄະນະນະ ນັກດົນຕີ ເຂົາຈະປ່ຽນຂຶ້ນ ປະມານນີ້ນະ. right now. I cannot say anything. I'm proud, very proud. ເປັນຄົນລາວ ປີໃໝ່ລາວ ທຸກປະເທດຮູ້ຈັກພີ່ນ້ອງເນາະ ທຸກຊົນຊາດຮູ້ຈັກກ່ຽວກັບປີໃໝ່ລາວ. ບໍ່ແມ່ນແຕ່ປີໃໝ່ລາວ ເພາະວ່າປີໃໝ່ລາວ ປີໃໝ່ໄທ ປີໃໝ່ຂະແມເນາະ ກໍເຮັດພ້ອມກັນ ກໍສະຫຼອງພ້ອມກັນ. ແຕ່ຢູ່ຕ່າງປະເທດນີ້ແມ່ນບຸນປີໃໝ່ລາວນີ້ຊິໄປໄກກ່ອນ ເພາະວ່າເຂົາເຈົ້າຊິສະຫຼອງເກືອບທຸກລັດເລີຍເນາະ. ກໍຄືເວົ້າມາຫຼາຍຄລິບລະ ບຸນປີໃໝ່ລາວສຸດທ້າຍກໍແມ່ນຢູ່ລັດມິນນີໂຊຕາ. ຂ້າພະເຈົ້າກໍເຄີຍໄປແລ້ວເນາະ ມິນນີໂຊຕາ ເພາະວ່າຂ້າພະເຈົ້າກໍທ່ອງທ່ຽວທົ່ວສະຫະລັດອາເມລິກາແລ້ວເນາະ ເຫຼືອແຕ່ລັດອາລາສກາບໍ່ໄດ້ໄປເນາະ ກໍປະມານນີ້. ເບິ່ງຄົນນີ້ພີ່ນ້ອງເນາະ ຫຼາຍບໍ່? ມີຄົນ ເພາະວ່າມື້ສຸດທ້າຍເຂົາເຈົ້າກໍລຽນຄິວຊື້ອາຫານກິນເນາະ ບາງຄົນກໍຊື້ກັບບ້ານແດ່ ວ່າຄົນຕ່າງປະເທດເຂົາເຈົ້າກໍ you know ມັກອາຫານລາວ ບໍ່ມີແຕ່ອາຫານລາວ ອາຫານໄທກໍມີເນາະ. ຜູ້ມາຂາຍບໍ່ມີແຕ່ຄົນລາວເນາະ ກໍມີຄົນຕ່າງປະເທດ ເປັນຕົ້ນ ບໍ່ແມ່ນຄົນແລກຄົນຫຍັງດອກ ກໍເປັນຄົນໄທເນາະ ຄົນຂະເໝນ ຄົນຫວຽດນາມ ຄົນຈີນເນາະ ມາຂາຍເຄື່ອງຢູ່ນີ້ເນາະ ປະມານນີ້. ທ່ານເຊັ່ນເນາະ ກະຖັງນີ້ນະກໍເຕັມແລ້ວ ກະຖັງນີ້ນະກໍເຕັມແລ້ວເນາະ. ເພາະວ່າເຂົາເຈົ້າແຕ່ລະບ່ອນເຂົາເຈົ້າຊິເອົາກະຖັງຂີ້ເຫຍື້ອໄວ້ ແລ້ວຄົນເຮົາກໍແມ່ນວ່າຕື່ນໂຕເອງເນາະ ກໍກິນແລ້ວກໍເອົາໃສ່ຖັງຂີ້ເຫຍື້ອ ປະມານນີ້ເນາະ. ກໍຮຽນເອົາຈາກປະເທດເຂົາເຈົ້າເດີພີ່ນ້ອງເດີ ບໍ່ຖິ້ມຊະຊາຍ. ກໍມີຢູ່ລາງຄົນບໍ່ຮັບຜິດຊອບ ກໍມີຂີ້ເຫຍື້ອຢູ່ຕາມພື້ນເນາະ. ຄົນລຽນຄິວ ຄົນລຽນຄິວຊື້ອາຫານ ເບິ່ງດູພີ່ນ້ອງນີ້ນະ. They line up for the food. Look at that, because the last day. ສະບາຍດີປີໃໝ່. Tell where you from. ຄົນລາວເຮົາລະພີ່ນ້ອງເນາະ ຄົນລາວເຮົາ ເຂົາເຈົ້າຊິຮູ້ຊ່ອງຂ້າພະເຈົ້າດີ ເພາະວ່າເຂົາເຈົ້າວ່າເຂົາເຈົ້າຈື່ສຽງ ເຂົາເຈົ້າຈື່ສຽງຂ້າພະເຈົ້າເນາະ. Yeah, they remember my voice. Yeah. And they greeting me like Mister Dirk. Yeah. Because my channel name is Dirk Sengchan. Yeah. This girl selling, yeah. These are like a Indian, yeah, Indian small restaurant here. Yeah, okay. The papaya salad is famous. What, you like for papaya salad? Yeah? You like for her? Okay. Wow. No fish, no fish sauce for me. They like for the papaya salad. Yeah. Wow. ເບິ່ງເດີພີ່ນ້ອງເນາະ ຂ້າພະເຈົ້າຈະເຮັດຄລິບຍາວເດີພີ່ນ້ອງເດີ ເຮັດຄລິບຍາວກໍ ແຕ່ວ່າຄລິບສັ້ນກໍມີ ເພາະວ່າບັງເອີນທີ່ວ່າຄລິບຂ້າພະເຈົ້າມອດໄປຍ້ອນນ້ຳເນາະ ຂ້າພະເຈົ້ານ້ຳໃສ່ກາເມຣາ ແຕ່ບັດນີ້ໂຟນອັນນີ້ດີຫຼາຍ ໂທລະສັບນີ້ດີຫຼາຍ ເພາະວ່າໂທລະສັບນີ້ເກົ່າມີບັນຫາຢູ່ເລື້ອຍ ແຕ່ວ່າໂທລະສັບນີ້ກໍໃຊ້ວຽກໄດ້ດີຫຼາຍເນາະ ເຖິງຈະຖືກນ້ຳຖືກ ແຕ່ກໍກັບມາໃຊ້ໄດ້ເນາະ. ແຕ່ເມື່ອຄືນນີ້ກໍມີບັນຫາ ເພາະວ່າອາກາດຮ້ອນຫຼາຍ ໂທລະສັບໄດ້ດັບເອງ ປະມານນີ້. ເອົາ ເຮັດຈັ່ງໃດໃສ່ເນາະ ວັດລາວແຕ່ລະເມືອງ ແຕ່ລະສະເຕດເນາະ ແຕ່ລະລັດເນາະ ເຮັດໃຫ້ທ່ານຊິດຶງຄົນໄປທ່ຽວວັດທ່ານເນາະ ກະເບິ່ງເອົາເນາະ ກະໝູນໃຊ້ເອົາ ເພາະວ່າເປັນຫຍັງຄົນຈັ່ງວ່າມາວັດສັກກິນໍຫຼາຍແທ້ ຂະໜາດວ່າຂາຍເຄື່ອງເຕັນໜຶ່ງ 1500 1700 1800 ແຕ່ວ່າຄົນມັນຍັງມາຢູ່ເນາະ. ແຕ່ວ່າເຂົາເຈົ້າກໍບໍ່ແຄ ເປັນຫຍັງ ເຖິງວ່າເຂົາເຈົ້າຊິຈ່າຍຄ່າເຕັນເນາະ 1700 1800 ເນາະ ແຕ່ວ່າເຂົາເຈົ້າອາໄສຂາຍຂອງກິນເນາະ. ເພາະວ່າຟຣີເຂົ້າມີພຽງແຕ່ 5 ໂດລາເນາະ ເຂົ້າມາບຸນວັດສັກກິນໍເນາະ ພຽງແຕ່ 5 ໂດລາ ກະດຶງຄົນເຂົ້າມາເນາະ. ເມື່ອຄົນເຂົ້າມາແລ້ວ ເຂົາເຈົ້າກະມາຊື້ຢູ່ຊື້ກິນ ແລ້ວພວກຂາຍເຄື່ອງເຂົາເຈົ້າກະມີ ເຂົາເຈົ້າກະໄດ້ກຳໄລເນາະ. ແລ້ວພວກຂາຍເຄື່ອງນີ້ກະບໍ່ແມ່ນເດ້ ເຂົາເຈົ້າກະທຳບຸນເດ້ ເຊິ່ງວັດຊິເກັບແພງ 1500 1700 1800 ເນາະ ຄ່າເຕັນ ຄ່າເຊົ່າເຄື່ອງ ແຕ່ວ່າເຂົາເຈົ້າກະສູ້ ຈະໄດ້ກຳໄລເນາະ. ເຖິງວ່າເຂົາເຈົ້າຈະຂາຍແພງ ເຂົາເຈົ້າຂາຍແພງ ແຕ່ວ່າຄົນກະຍັງລຽນຄິວຊື້ອາຫານກິນ ເພາະວ່າຄ່າເຂົ້າມັນຖືກ. ລາງວັດເກັບຄ່າເຂົ້າແພງເນາະ ເກັບຄ່າເຕັນຖືກເນາະ ກະມີຄົນເຂົ້າໄປຄືກັນ ເພາະວ່າລາຄາເຕັນເກັບຖືກ ລາງວັດເນາະ. ນີ້ລາງວັດກະບໍ່ໄດ້ເກັບໃຫ້ໝົດເນາະ ລາງວັດກະບໍ່ໄດ້ເກັບໃຫ້ໝົດ ລາງວັດກະເກັບພຽງແຕ່ຄ່າລົດ ຄ່າພາກຄິງເນາະ. ລາງວັດກະບໍ່ໄດ້ເກັບຄ່າເຂົ້າ ເກັບແຕ່ຄ່າພາກຄິງ ເອົາລົດເຂົ້າໄປ. ລາງວັດກະບໍ່ໄດ້ເກັບໃຫ້ໝົດເນາະ. ກະຂ້າພະເຈົ້ານີ້ກະເວົ້າເພື່ອສັງຄົມລາວເຮົາເນາະ. ຫຼາຍຄົນຖາມຂ້າພະເຈົ້າວ່າ ອ້າວ ເປັນຫຍັງຄົນຄືມາສັກກິນໍຫຼາຍແທ້? ກະຮຽນເອົາລະເນາະ ກະຮຽນເອົາລະ ເບິ່ງສະພາບການເນາະ. ເຮົາບໍ່ໄດ້ມື້ດຽວພີ່ນ້ອງເດີ ເພາະວ່າບຸນປີໃໝ່ລາວນີ້ເຮັດໄປຕະຫຼອດຊາດເນາະ. ທີນີ້ເດັກນ້ອຍລາວເນາະ ກະກຳລັງຮຽນຮູ້ປະເພນີເຮົາ ເຖິງວ່າຊິເກີດຢູ່ນີ້ເນາະ ເຂົາເຈົ້າກະຮຽນຮູ້ປະເພນີລາວເຮົາ ແລ້ວກະຊິນຳພາສັງຄົມລາວນີ້ໄປຕະຫຼອດເນາະ ປະມານນີ້. ຂໍໂທດເດີພີ່ນ້ອງເດີ ຖ້າວ່າແຕະຕ້ອງຜູ້ໃດເນາະ ຄວາມເວົ້າຂອງຂ້າພະເຈົ້າໄປກະເວົ້າໄປເນາະ ແຕະຕ້ອງຜູ້ໃດກະ ຂ້າພະເຈົ້າບໍ່ໄດ້ອອກຊື່ຜູ້ໃດເນາະ ກະພຽງແຕ່ວ່າເວົ້າລວມເນາະ ປະມານນີ້. ຄະນະຢູ່ເທິງເວທີເປັນຄະນະເອຊຽນໄນທ໌. They get a prize from the temple. ຍັງເຫຼືອທີມໃດ? ເນາະ ເຂົາເຈົ້າຊິມີລາງວັນໃຫ້ໝົດທຸກຄະນະເນາະ ທຸກຄະນະ ແຕ່ວ່າເອເຊຍໄດ້ທີໜຶ່ງເພິ່ນວ່າເນາະ ແລ້ວເຂົາເຈົ້າຍັງຢູ່ອີກເຈັດຄະນະເນາະ ຈ້າ ເພາະວ່າຂະບວນການພາເລດເຂົາເຈົ້າມີລາງວັນໝົດເນາະ ເພາະວ່າລາງວັນກໍຕັດອອກໄປແລ້ວ ລາງວັນກໍມີລາງວັນ ແຕ່ວ່າວັດນີ້ຍັງມີລາງວັນຢູ່. ຍັງຄະນະໃດຍັງບໍ່ທັນໄດ້ ຂໍລາຍຊື່ຂຶ້ນມາແດ່ເດີພີ່ນ້ອງເດີ ຄະນະໃດເຊັງມາແລ້ວນະ ຂໍເຈ້ຍຂຶ້ນມາແດ່ ຂໍເຈ້ຍຂຶ້ນມາໃຫ້ແດ່ເນາະ ເພາະວ່າພວກເຮົາກໍບໍ່ຮູ້ວ່າຊິໄດ້ຮ້ອງຄະນະໃດເນາະ ມັນຍັງຢູ່ໃນອີກຄະນະ ຫົກຄະນະ ພີ່ນ້ອງ ຍັງອີກຫົກຄະນະ. ຫົກຄະນະເນາະ ແລ້ວ ເຮົາກໍບໍ່ຮູ້ວ່າຄະນະໃດເນາະ ແຕ່ວ່າ So you know, right? ແລ້ວກໍຂໍສະຫຼຸບ Every group, yeah, the parade, they have the prize. ຂໍເວລາຈັກໜ່ອຍ. ແຕ່ລະຄະນະນະຈະມີລາງວັນນະ ເຂົາຈະມີລາງວັນໃຫ້ ນ້ອຍມາກເທົ່າໃດກໍຢູ່ທີ່ຊ່ອງນັ້ນລະນະ ກໍດີ. ອ້າວ ຄະນະໃດຢູ່ທາງນອກ ຄະນະໃດ ຂໍເຈ້ຍແດ່ເດີພີ່ນ້ອງເດີ ຂໍເຈ້ຍຂຶ້ນມາໃຫ້ທາງກຳມະການພວກເຮົາແດ່. ແມ່ນລະ. ຫຼືວ່າໄດ້ມາທຸກຄົນລະບໍ່? ເອົາ ຂໍຄະນະ X Band. ຄະນະ X Band ຢູ່ໃສເນາະ? ເພິ່ນວ່າມອບໃຫ້ຄະນະ X Band ຂໍເຊີນຄະນະ X Band ເນາະ ແລ້ວກໍທຸກຄົນອອກໄປກ່ອນ ເພິ່ນວ່າເປັນລະບຽບນະ. ເພື່ອຄວາມເປັນລະບຽບຮຽບຮ້ອຍເນາະ ຄະນະເນາະ. ເນາະ ຄະນະ X Band ຂໍເຊີນຄະນະ X Band ຂຶ້ນມາ. ມີນັກຮ້ອງບໍ່ ຄະນະ X Band? X Band ຈັດໄປ. ເອົາ ຄະນະ X Band ເນາະ ເອົາ ຂໍເຊີນຄະນະ X Band. ເອົາ X Band ວ່າຢູ່ທາງໃດ ຂໍເຊີນຂຶ້ນສູ່ເວທີເດີ X Band ເດີ ຟ້ອນລຳວົງເດີ X Band ເດີ. ກໍເຮັດໃຫ້ອາກາດດີເນາະ ອາກາດດີ ກໍຄົນກໍບໍ່ເມື່ອຍເນາະ ກໍຫຼິ້ນບຸນປີໃໝ່ລາວກໍບໍ່ໄດ້ໃຫ້ແດດຮ້ອນເນາະ ກໍປະມານນີ້. ທຸກເຕັນກໍຊິມີເພງເນາະ. ຄລິບນີ້ຂ້າພະເຈົ້າຊິຂໍປິດຄລິບ ກໍຍັງຊິດຳເນີນຕໍ່ຢູ່ເນາະ. ກໍຂອບໃຈທີ່ທ່ານເຂົ້າມາເບິ່ງ ຢ່າລືມກົດໄລ ຄອມເມັນ ແລ້ວກົດກະດິ່ງເດີພີ່ນ້ອງເດີ. So may I close this clip, but I will continue to do the clip. Okay, do the clip. So thanks for watching. Don't forget to like, comment and subscribe with bell, please. ເນາະ ກໍຄືປະມານນັ້ນພີ່ນ້ອງເນາະ. ເນາະ ພີ່ນ້ອງຊາວໄທນະ ກໍຜົມຂໍປິດຄລິບນະ ກໍຈະເຖິງຊົ່ວໂມງແລ້ວນະ ກໍຜົມຈະທຳຄລິບໜ້າຕໍ່ໄປຈົນກະທັ່ງງານເລີກນະ. ກໍຂໍຂອບໃຈທ່ານເຂົ້າມາຊົມ ຢ່າລືມກົດໄລ ໃຫ້ຄອມເມັນ ແລະກົດກະດິ່ງນະ. ພົບກັນ next clip ນະ. ໂຊກດີປີໃໝ່ ບຸນສົງການນະ. Happy Lao New Year. Bye bye. See you next clip. Good luck, people.